Hello friends, good morning. Good morning, evening, evening ଏ, ଇଭିନିଂ ଏ। ଏଟା ଆମର୍ ଶାଶ୍, ଏଟା ଆମର୍ ବାବୁ। ଏ ଦେ, ଦେ, ଦେ। ଲୁକୁଛେ ଗା। କେନ୍ତା ଅଛନ୍? ଭଲ୍ ଥିବେ ନିଜର୍ ଆଶା ବିଶ୍ୱାସ। ଦେଖନ୍, ଆମର୍ ଖେତ୍ ଆଡ଼େ ଆସି କେତେ କେତେ ସୁନ୍ଦର ସୁନ୍ଦର ଧାନ୍, ଧାନ୍ କେତେ ବଢ଼ିଆ ଅଛେ। ଇଟା କେନ୍ ଧାନ୍ ଏ ହୋ ନନା? ହେ ଧାନ୍ ଯେ ସେଟା ଆମର୍ ଧାନ୍ ପାରିଟା ତ ହେ ଚାର୍ ପାଞ୍ଚ ଘର। ଇଟା ପୁରା ଛୋଟ ଛୋଟଟା ଏ ଯେ। ଖୁବ୍ ସରୁ ସରୁଟା। ହେଁ? ଖୁବ୍ ସରୁ ସରୁଟା। ହୁଏ ତ, ହେଁ? ବୁଢ଼ା ହେଇଯାଇଛେ, ବୁଢ଼ା। ହେଁ? ଯୋଉ କେନି, କେନି। ହେଁ? କେନି, କେନି, କେନି। ଇଟା ଆମର୍ ବାବୁ ଏ, ଇଟା ଗୌତମ। ତୋର୍ ନାଁ କେନା କହିଦେ, ତୋର୍ ନାଁ କେନା? ଗୌତମ ନା। ହେଁ? ଗୌତମ ନା। ଗୌତମ ନା? କେତେ କ୍ଲାସ୍ ପଢ଼୍ସୁ ବାବୁ? କେତେ କ୍ଲାସ୍ ପଢ଼୍ସୁ? ହେଁ? ନି ଯାଉ ନେ। ପାଠ୍ ନି ପରେ ପରେ ଦେ, ଇଟା ହଲ୍ ଚରାବା। ହଲ୍ ଚରାବା ପରେ ହଲ୍। ଗଲେ ଯେ ତ 2-3 ମାସ। 2 ମାସ ଜାନୁଆରୀ ବେଲେ ହେଇଯିବା ନା ବେଲା। ହଁ। କେରାନୁ, ଇ ଆମର୍ ଖଲାକେ ଯିବାର ରାସ୍ତା। ଦୁଇ ହଲି ଲାଗି। ଚନା ବୁନ୍ଦା ଲାଗି, ମୁଗ୍ ବୁନ୍ଦା ଲାଗି କଥା ହଉଛନ୍। କେନା ରେ, ଏ ମାମୁ କେତେ ଡେଙ୍ଗ୍ ହେଟା ଇଟା ହେଇଛେ। ଧାନ୍। ଚନା ବୁନୁଛନ୍। ଆ ବାବୁ, ଆନ୍ ଗା, ଆଜ୍ ଦେଖ ରେ, ଗୌତମ କେ ବୋଇଲା। ଶୁନ୍ ତ, ଗୌତମ ବୋଇଲା କିନି, ଆମ ବାବୁ ପଲଉଛେ। ଆମ ମାମୁ ଆସୁଛେ ତେକେ। ନୂଆ ମାନ ଗୋଟେ କି ହେବା କେ ଗୋ? ଆରେ ଇଟା କେକେଟା ମାନେ। ନୂଆ ମାନ ଆନିଛୁ ଯେ। ହେ? ବହଲ୍ କରି ବୁନଲେ ହେବା। ନାଇଁ ବା, ବେଶୀ କେଁ? କେନ୍ତା ବୁନବାଟେ ବୋଲଛେଁ, ନୂଆ ମାନ ଆନିଛୁ ଯେ ବୋଲଛେଁ। ଆର୍ ହେତି? ହୋଇ। ଗୋଟେ ଡର୍ ନା ଗୋଟେ। ଦେଖ। କେଟା ବୋଇଛ ହୋ? ନା, ନା, ଏଇଟା କେଟା ବୋଇଛନ୍ ଦେଖ। ତ ଦେଖି ନାଇଁ ହେବା ନା। ଏଟା ମୋର୍ ଦିଅରେ ଚନା ବୁନ୍ଦୁଛନ୍। ଇଟା ଆମର୍ ଡୋଲିକେ ଦେଖ, ଇଟା ଆମର୍ ଶ୍ୱଶୁର୍, ଆମର୍ ଦିଅର୍ ଚନା ବୁନ୍ଦୁଛନ୍। ଏନ, ଏଟା ପୁରା ଛୋଟ୍ ଛୋଟ୍ ଦେଖା ଯାଉଛେ ଧାନ୍, ପୁରା କେତେ ବଡ଼ ଡେଙ୍ଗା ଡେଙ୍ଗା ହେଇଯାଇଛେ। ହେଲା, ପୁରା ଡେଙ୍ଗା ଡେଙ୍ଗା ହେଇଛେ ଧାନ୍। ଆମର୍ ଶାଶ୍ ଆରୁ ଆମର୍ ବାବୁ କରି ଖେତେ ଅଛନ୍। ଦେଖ, ମାନେ ବି ଚନା ବୁନବେ ଇଟା। ଦେଖ, ହାନ୍ କେନ୍ଟା ବୁନବ ତମେ? ଇଟା ବିରହି ବୁନବେ ମାନେ। ମାନେ ବିରହି, ଆମର୍ ଶ୍ୱଶୁର୍ ଚନା, ଆରୁ ଆମର୍ ଦିଅର୍ ମୁଗ୍ ବୁନୁଛନ୍। ବିରି ବୁନୁଛନ୍। ଆମର୍ ଆଜ୍ଞା ବିରି ବୁନୁଛନ୍, ହେଲା, କହିଲି। ଇଟା ବିରି ବୁନୁଛନ୍, ଚନା ବିରି ଇଟା ବୁନୁଛନ୍, ହେଟା ଆମର୍ ଶ୍ୱଶୁର୍। ଇଟା ଆମର୍ ଶ୍ୱଶୁର୍, ଇଟା ଆମର୍ ଶ୍ୱଶୁର୍, ଇଟା ଚନା ବୁନୁଛନ୍ ଆମର୍ ଶ୍ୱଶୁର୍ ଇଟା। ଇଟା ଆମର୍ ଇ ଖରା ନାଇଁ ଦିଶବାର୍ ନାଇଁ। ଏଟା ଆମର୍ ଦିଅର୍ ମୁଗ୍ ବୁନୁଛନ୍। ଗୁଟେ ଦଲିନେ ଚନା, ମୁଗ୍ ସବୁ ବୁନା ହଉଛି। ଇଟା ଗୁଟେ ଆମର୍ ଶ୍ୱଶୁର୍ ଘର୍ ଧାନ୍। ପାହାଡ଼ ଦେଖନ୍, ଦେଖୁଛ, ପାହାଡ଼ କେନ୍ତା ଦେଖା ଯାଉଛି ଦେଖନ୍ ପୁରା। ଆମର୍ ଇଟା ପାହାଡ଼ ପୁରା। ପାହାଡ଼ ପୁରା ଦେଖନ୍। କେଁ ବୋଇଲ? ଆମର୍ ଶାଶ୍। ଆମର୍ ଡୁଲି, ଧାନ୍। ଶ୍ୱଶୁର୍ ଏଟା ଚଣା ବୁନୁଛନ୍। ଏ ଦେଖନ୍। ଏଟା ଯାଉଛନ୍। ଯାଉଛନ୍ ଏଟା। ଏଟା ମେଢା, ସୁନୀଲର ମେଢା ଏଟା। ନାଇଁ ଗା ସୁନୀଲ? ହେଁ? କାର ମେଢ଼ା ଆଜିକା? କାର ମେଢ଼ା? କାର ମେଢ଼ା ଆଜିକା? ଯାହା, ଯେନେ ମୋର୍ ମେଢ଼ା ବୋଲବା, ତାର୍ ମେଢ଼ା ଏନା ହେଲା। ଖୋ, ଇଟା। ବେଟନି ୟାର, ଇଟା ବୁନମୁ ଯେ ରେ। ଏଟା ଦି ଭାଇ। ଦେ, ଏନେ ଦେ। ଦେଖ, ତମର ଶାଶ୍। ଆମର ହ୍ୟାଲୋ। ଦେଖୁନ୍, ଇଟା ମୁଇଁ ବସିଛେଁ। ଆସିକରି ଖଟି ନେ ବସିଛେଁ। ସବୁ ବୁନୁଛନ୍, ମୁଇଁ ବସିଛେଁ ଆରୁ କାଏଁ କାମ୍, କିଛି କାମ୍ ନାଇଁ ନା, ହେଥିର୍ଲାଗି ମୁଇଁ ବସିଛେଁ ଆରୁ। ଆମର୍ ଶାଶ୍ ଆରୁ ମୋର୍ ପୁତ୍ରା ଯାଇଛନ୍ କେନେ ଯେ ଆତ ଫଲ୍ ତୁଲବାର୍ ଲାଗି। ଦେଖି ଯିମା ଚାଲ। ଏଇଟା ଆମର୍ ପୁତ୍ରା, ଏଇଟା କାଁ କରୁଛେ? ଏଇଟା ଗଛ୍ ଚଢ଼ିଛେ। ଆତ ତୁଲିଦେମି ବଡ଼ମା, ନେବ ବୋଲିକରି ଏଇଟା କହିକରି ଏଇଟା ଗଛ୍କେ ଚଢ଼ିଛେ, ଦେଖୁନ୍। ଏ ବାବୁ, ଆତ କେତେଟା ତୁଲୁ ନା ଗା? ଗୁଟେ ତୁଲିଛେ ପରେ। ଆରେ ମୋର୍ ଶାଶ୍ ଚଢ଼ୁଛନ୍। ଦେଖ ଇଟା। ମୁଇଁ ଚଢ଼ି ନି ପାରବାର୍ ବୁଆ ଗଛ୍କେ। ଦେଖିଛ, ଦେଖ ରେ ମା, ଭଲ୍ କରି ଚଢ଼, ପଡ଼ି ପୁଡ଼ା ଯିବ। କଣ ମନେ ନା, ହେମନେ ବି ନି ଖାନ୍। ହେଲା। ଆମେ ଦି ଜଣ କେଁ ଖାଏସୁଁ। କେଁ କାଜେ ନି ଖ ଗା ବାବୁ? କେଁ କାଜେ ନି ଖ? ଭଲ୍ ନି ଲାଗେ। ତୋର୍ ବଡ଼୍ ଦାଦା ତ ବସିକିନି କେନ୍ତା କରି ଖାଏସନ୍ ଗୋ ମା ରେ କଟାକେ ବସି ହେଲା। ହେନ୍ତି କେଁ? ହଁ। ତ ଆମର୍ କୁଆଁ, ସୋଲାର୍। ସୋଲାର୍ ଦେଖୁନ୍, ଇଟା ଅଛେ କୁଆଁ, ଆର୍ ଇଟା ଚନା ନି ପୁରି ଯେ ଆଣି ଯାଉଛନ୍ ଇଟା। ଆଣି ଯାଉଛ ତମେ? ହଏ। ହଁ। ଚନା ନି ପୁରି ବୋଲିକିରି ଆଣି ଯାଉଛନ୍ ଆଜ୍ଞା। ଦେ। କେତେ କାନ୍ଦି ଦୁଇ ମା? ହଏ। ଏଇଟା ଆମ ସାନ୍ ଘର୍ ଡୁଲି ଏଇଟା। ଏଟା ଜାମ୍ ଗଛ ଆମରଟା, ଆମର୍ ଜାମ୍ ଗଛ। ଦେଖୁନ୍, ଇନକେ ଏନ୍ତେ ଆର୍ ଗୁଟେ ଡୁଲି ବୁନିଲୁ। ଏଟା ବୁନୁଛନ୍। ଆର୍ ଗୁଟେ ଡୁଲି। ଦେଖ, କଲା ଧାନ୍। ଆମର୍ କଲା ଧାନ୍ କେତେ ସୁନ୍ଦର୍ ହେଇଛେ, କେତେ କେତେ ହାଇଟ୍ ହେଇଛେ ଦେଖ। ବହୁତ ହାଇଟ୍ ହେଇଛେ ଆମର୍ କଲା ଧାନ୍, ସୁନ୍ଦର୍ ହେଇଛେ। ମୁଇଁ ନି ପୁରେ ବୋଲଥିଲି ନା ଦି। ଆମର୍ କଲା ଧାନ୍କେ ଦେଖ, କେତେ ସୁନ୍ଦର୍ ହେଇଛେ ଏଟା। ଦେଖ। ପୁରା ଠିଆ ଠିଆ କାଟବେ, ହାତ୍ ଗୋଡ଼ ନି ଦୁଖେ ନା। ଇଥି ବି ପେନ୍ ନି ନା, କେନ୍ତା କରସି, କରସନ୍ ଯେ ମା। ହେ ହୋ ନାନୀ, ଆମର୍ ଇଥି ବି ତ ପେନ୍ ନି ନା ହୋ ନାନୀ। ନି ନା ଇଥି ବି ଯେ, କେନ୍ତା କରବା ଯେ? ପାଚବା। ମୋର୍ ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ। ଆଜିର୍ ଭିଡିଓଟା ଇନୁ ଏଣ୍ଡ କରୁଛେଁ ମୁଇଁ। ଆଗାମୀ ଭିଡିଓରେ ଦେଖା ହେମା। ବାଏ।